ສະບາຍດີທຸກຄົນ, ມື້ນີ້ຈອຍກໍຊິມາຕອບຄອມເມັນທີ່ຫຼາຍໆຄົນເລີຍ, ສ່ວນຫຼາຍແມ່ນຄົນລາວຢູ່ແລ້ວ ເພາະວ່າຖາມມາວ່າ ຈອຍເຮັດຈັ່ງໃດຈັ່ງຈະສາມາດສ້າງລາຍໄດ້ຈາກເຟສບຸກໄດ້? ເຮັດແນວໃດຈັ່ງຈະມີລາຍໄດ້ຈາກເຟສບຸກ? ເຮັດຈັ່ງໃດຈັ່ງສ້າງລາຍໄດ້ຈາກເນື້ອຫາໄດ້? ເຮັດຈັ່ງໃດຈັ່ງສ້າງລາຍໄດ້ຈາກຄລິບຣຽວໄດ້? ເຮັດຈັ່ງໃດຈັ່ງສ້າງລາຍໄດ້ໄດ້? ອີ່ຫຍັງປະມານນີ້ ຄືຫຼາຍແຮງເລີຍ. ມາມື້ນີ້ຊິມາຕອບໃຫ້ເລີຍທຸກຄົນ, ກໍຄືຢ່າງແລກເລີຍ ປະເທດລາວບໍ່ສາມາດສ້າງລາຍໄດ້ຈາກເຟສບຸກໄດ້ເດີ. ເພາະວ່າຄົນທີ່ເຂົາເຈົ້າສ້າງລາຍໄດ້ໄດ້ຈາກເຟສບຸກ ກໍຄືເຂົາຈະໃຊ້ບັນຊີຕ່າງປະເທດ ຢ່າງເຊັ່ນ ປະເທດທີ່ສາມາດສ້າງລາຍໄດ້ໄດ້ແລ້ວແບບນີ້ນະ, ຄືຢ່າງທີ່ຈອຍສ້າງລາຍໄດ້ໄດ້ ຈອຍໃຊ້ບັນຊີໄທ ເພາະວ່າປະເທດໄທກໍສ້າງລາຍໄດ້ຈາກເຟສບຸກໄດ້. ແລ້ວກໍຄືແຕ່ກ່ອນຄືສັນຍານລາວກໍໃຊ້ບໍ່ໄດ້ເລີຍ ກ່ຽວກັບສ້າງລາຍໄດ້, ແຕ່ວ່າດຽວນີ້ເຫັນວ່າສັນຍານລາວກໍສາມາດໃຊ້ໄດ້ ແຕ່ວ່າຕ້ອງໃຊ້ບັນຊີຕ່າງປະເທດຄືເກົ່າ ເພາະວ່າບັນຊີປະເທດລາວບໍ່ສາມາດສ້າງລາຍໄດ້ຈາກເຟສບຸກໄດ້. ເພາະສະນັ້ນເຮົາຕ້ອງໃຊ້ບັນຊີຕ່າງປະເທດ ຄືຢ່າງເຊັ່ນປະເທດໃດກໍໄດ້ທີ່ເຂົາເຈົ້າສ້າງລາຍໄດ້ໄດ້ ກໍຄືໃຊ້ບັນຊີປະເທດນັ້ນເລີຍ. ທີ່ຢູ່ນູ່ນນີ້ນັ້ນ ຈອຍກໍບໍ່ຮູ້ຄືກັນວ່າໃຊ້ບັນຊີທີ່ຢູ່ປະເທດລາວໄດ້ບໍ່. ເພາະຂອງຈອຍແທ້ ຈອຍຈະໃຊ້ທີ່ຢູ່ປະເທດໄທ ໃຊ້ຕາມບັດເຮັດວຽກຂອງຈອຍ ເພາະວ່າຫຼາຍຄົນກໍຖາມວ່າ ຈອຍເອົາຂໍ້ມູນຈາກຜູ້ໃດມາໃຊ້ ກໍຄືເປັນຂໍ້ມູນຂອງຈອຍເອງເດີທຸກຄົນ. ແລ້ວກໍມີພີ່ໆນ້ອງໆແບບຢູ່ຝັ່ງໄທເຍອະມາກທີ່ຖາມຈອຍມາວ່າ ຈອຍສ້າງລາຍໄດ້ຈາກເຟສບຸກ ຫຼືວ່າຫາເງິນອາກາດ ຈອຍໃຊ້ທີ່ຢູ່ນູ່ນນີ້ນັ້ນ ຈອຍເອົາຂອງຄົນໄຫນມາໃຊ້ ຫຼືວ່າເອົາຂອງໃຜມາໃຊ້ ເພື່ອເປັນຄວາມປອດໄພໃຫ້ຕົວຈອຍເອງ. ຢາກຖາມ ຢາກຮູ້ວ່າຈອຍໃຊ້ບັນຊີຂອງໃຜ ເພື່ອມັນຈະເກີດບັນຫານູ່ນນີ້ນັ້ນ ກໍຄືຂໍບອກເລີຍ ຈອຍໃຊ້ບັນຊີສ່ວນຕົວຈອຍເອງ ເພາະວ່າຈອຍກໍມີບັນຊີໄທຢູ່. 2023 ຈອຍເຄີຍໄປທຳງານຢູ່ປະເທດໄທ ແລ້ວເຈົ້າຂອງໂຮງງານ ແບບຈອຍກໍມີບັດທຳງານຢູ່ນະ, ບັດທຳງານແບບຖືກຕ້ອງຕາມກົດໝາຍ. ເພາະສະນັ້ນເຈົ້າຂອງໂຮງງານກໍເລີຍພາໄປເປີດບັນຊີທະນາຄານ, ເປີດບັນຊີທະນາຄານແບບເປັນຂອງປະເທດໄທ. ແລະ ຫຼັງຈາກນັ້ນຈອຍກໍກັບມາຢູ່ບ້ານ, ພໍມາຢູ່ບ້ານມັນກໍແບບກອກຂໍ້ມູນແບບວ່າມາ ພໍຢາກຫາເງິນຈາກອາກາດ ຖາມຄົນໄທຫຼາຍໆຄົນ ເຂົາບອກວ່າຕ້ອງໃສ່ຢ່າງນັ້ນ ຢ່າງນັ້ນ ຢ່າງນັ້ນ ກໍຄືໄປຕາມເຂົາ ຫຼືວ່າໃສ່ຕາມທີ່ຄົນລາວທີ່ເຂົາສ້າງລາຍໄດ້ຈາກເຟສບຸກໄດ້ອະ ຄືເຂົາໃສ່ແບບໄຫນ ເຂົາກໍອະທິບາຍໃຫ້. ເພາະວ່າຄົນທີ່ລາວທີ່ໄປຢູ່ໄທ ທີ່ເຂົາສ້າງລາຍໄດ້ໄດ້ ຫຼືວ່າໄປທຳງານທີ່ໄທ ອະໄລປະມານນີ້. ເພາະວ່າຂໍ້ມູນຂອງປະເທດລາວກັບປະເທດໄທມັນອາດຈະໄມ່ຕົງກັນ ຢ່າງເຊັ່ນ ຄົນໄທມັນຈະງ່າຍ ຄືຢ່າງເຊັ່ນໃສ່ບັດປະຊາຊົນນູ່ນນີ້ນັ້ນກໍອາດຈະໄດ້, ແຕ່ວ່າຄົນລາວອະ ຄືຕ້ອງໃສ່ຕາມບັດທຳງານ ຄືບັດ MOU ແບບບັດທີ່ຖືກຕ້ອງກົດໝາຍ ຕາມກົດໝາຍຂອງປະເທດໄທ 100% ເພາະວ່າເປັນບັດທຳງານແບບຖືກຕ້ອງຕາມກົດໝາຍ. ຄັນຖ້າຄົນລາວໃສ່ຕາມບັດປະຊາຊົນ ຫຼືວ່າພາສະປອດນີ້ມັນໄມ່ໄດ້ ເພາະວ່າຢ່າງແລກເລີຍເຮົາຕ້ອງໃສ່ຕາມບັດທຳງານ. ບັນຊີເຮົາກໍຕ້ອງເປັນບັນຊີຂອງປະເທດໄທຢູ່ແລ້ວ ເພາະວ່າເຮົາໄປທຳງານຢູ່ໄທ. ແລ້ວກໍທີ່ສຳຄັນເລີຍ ຄົນລາວທີ່ສ້າງລາຍໄດ້ຈາກເຟສບຸກໄດ້ກໍຄື ຄັນເຈົ້າບໍ່ມີບັນຊີນີ້ ເຮົາສາມາດເອົາບັນຊີຄົນອື່ນມາໃຊ້ກໍໄດ້, ແຕ່ວ່າຢາກບອກໃຫ້ຮູ້ເລີຍກໍຄື ສິ່ງສຳຄັນຕ້ອງເອົາບັນຊີຂອງເຮົາເອງ ມັນຈະໄດ້ງ່າຍ. ເພາະວ່າເອົາບັນຊີຄົນອື່ນມາໃຊ້ ເວລາເງິນອອກມາ ບາງທີມັນບໍ່ໄດ້ເຂົ້າບັນຊີເຮົາຢູ່ແລ້ວນະ ມັນເຂົ້າບັນຊີເຂົາ. ແລ້ວເງິນເຟສບຸກມັນກໍຄືເງິນອາກາດນີ້ຄືງ່າຍແຮງ ບໍ່ວ່າຈະເປັນເງິນອີ່ຫຍັງທຸກຄົນ ຄືແບບຈອຍກໍງົງໆ ຄືແບບວ່າເງິນມັນເຂົ້າໂຄດງ່າຍນະ. ພໍເຮົາໄດ້ຕາມຈຳນວນທີ່ເຮົາກຳນົດໄວ້ ຢ່າງເຊັ່ນ 100 ດອນລາປະມານນີ້ ຮອດເດືອນມາມັນກໍຊິຈ່າຍທຸກໆວັນທີ 25 ຫຼືວ່າ 25 ຫາວັນທີ 30 ຕໍ່ເດືອນ ມັນເງິນຈະອອກ ເພາະວ່າເງິນຈະໂອນຈາກຕ່າງປະເທດເຂົ້າມາຫາປະເທດເຮົາແບບນີ້ນະ ຄືມັນຕ້ອງໃຊ້ເວລາດົນນະ. ເງິນຖ້າມັນຈະຕັດຍອດປະມານວັນທີ 22 ມັນຈະເລີ່ມໂອນຈົນຮອດວັນທີ 30 ປະມານນີ້ ບໍ່ໄດ້ມື້ໜຶ່ງກໍຈະຕ້ອງໄດ້ມື້ໜຶ່ງແລ້ວ. ເງິນທີ່ເຂົ້າມາກໍຄືແບບວ່າມັນເຂົ້າຢ່າງງ່າຍ ຈອຍກໍງົງຢ່າງວ່ານັ້ນແຫຼະທຸກຄົນ. ເຮົາບໍ່ຈຳເປັນຕ້ອງໄປຖອນເລີຍ ເຮົາບໍ່ຕ້ອງໄປນັ້ນໄປນູ່ນໄປນີ້ ຄືຢູ່ໆເງິນບັນຊີເຮົາກໍເພີ່ມຂຶ້ນ ເພີ່ມຂຶ້ນ ທຸກຄົນນະວ່າ ມັນແບບວ່າມັນຄືແບບສະບາຍແຮງນະ ເພາະວ່າກ່ອນເຮົາຊິສ້າງລາຍໄດ້ ເຮົາຕ້ອງໄປກອກຂໍ້ມູນກັບບັນຊີເຮົາມັນຖືກຕ້ອງຕາມກົດໝາຍຢູ່ແລ້ວ. ມັນແບບວ່າມັນຖືກຕ້ອງ 100% ແລ້ວ ມັນກໍຄືຈະເຂົ້າຂອງເຮົາໂດຍອັດຕະໂນມັດເລີຍ. ແຕ່ວ່າກໍສິ່ງສຳຄັນເລີຍ ຄັນເຮົາກອກຂໍ້ມູນຜິດຄັ້ງໜຶ່ງນີ້ ເຮົາຕ້ອງໃຊ້ເວລາ 3 ເດືອນ ຫຼືບາງທີນີ້ເຮົາກໍຜິດ ບໍ່ສາມາດສ້າງລາຍໄດ້ໄດ້ເລີຍເດ້. ເພາະສະນັ້ນເຮົາຕ້ອງກອກຂໍ້ມູນໃຫ້ຖືກຕ້ອງຕາມທີ່ບັດຂອງເຮົາ ໃຫ້ຕັ້ງແຕ່ຕອນແລກໃຫ້ມັນຖືກເລີຍ. ຄັນວ່າເຮົາຜິດຕົວດຽວ ມັນກະຜິດໄປເລີຍ. ບາງທີເຮົາກະຕ້ອງສ້າງໃໝ່ ເພາະວ່າຊ່ອງເກົ່າບໍ່ໄດ້ແລ້ວແບບນີ້ນະ. ເພາະສະນັ້ນກະຄືເຮົາຕ້ອງເຮັດຕາມກົດຂອງມັນ. ຈອຍເຄີຍຜິດມາແລ້ວຄັ້ງໜຶ່ງເດ້ ຈອຍກໍເລີຍຕ້ອງມາຈຳໃນຄັ້ງທີສອງ ເພາະວ່າຊ່ອງເກົ່າຈອຍຜູ້ຕິດຕາມ 300,000 ປາຍ ບໍ່ສາມາດສ້າງລາຍໄດ້ໄດ້ ຈອຍກໍເລີຍມາສ້າງຊ່ອງໃໝ່ນີ້ ກໍຄືແບບວ່າເຮົາມີປະສົບການມາແລ້ວ. ຜູ້ໃດຢາກຮູ້ວ່າລາຍລະອຽດທີ່ຈອຍອັນເຮັດຜິດນີ້ ກໍຄືສາມາດເຂົ້າໄປເບິ່ງຢູ່ໃນເພຈເກົ່າທີ່ຈອຍເດີ. ຈອຍວ່າລະກະປາຍຜູ້ຕິດຕາມ 360,000 ຄົນ ຄືອັນນັ້ນຈອຍກໍໂພສຢູ່ວ່າເປັນຫຍັງຈອຍຄືບໍ່ໄດ້ ເປັນຈັ່ງໃດ ເຮົາໄປເບິ່ງກັນ. ແລ້ວສຳລັບຄລິບນີ້ຂໍຈົບສ່ຳນີ້ແລ້ວ ວ່າລະກະບາຍບາຍ.